ମୁଇଁ କେବେ ଭାବି ନି ଥାଇ 3 ଦିନ୍ ପରେ ଯେତେ ଭାତ୍ ଖାଇମି ବୋଲି। ତ ଫ୍ରେଣ୍ଡ, ପହିଲା ସବକୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଫିର୍ ଗୁଟେ ମିନି ବ୍ଲଗ୍‌ରେ ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌ରେ। ତ ଫ୍ରେଣ୍ଡସ୍, 3 ଦିନ୍ ହେଲା ମତେ ଜର୍ ହଉଥିଲା। ମୁଇଁ ନା ଭାତ୍ ଖାଉଥିନି ନା ଅଲଗାଟା କିଛି ଖାଉଥିନି, ପୁରା ହେନ୍ତା ହିଁ ପଡ଼ିଥିନି। ଖାଲି ସୁଜା ସେଲନ୍‌ରେ ଏକା ବଞ୍ଚିଥିନି 3 ଦିନ୍ ତକ୍। ଫାଇନାଲି 3 ଦିନ୍ ପରେ ଇଟା ଦେଖୁନ୍, ଆଜିକା ମୋର୍ ଶାଶୁ ମା ରାନ୍ଧିଥିଲେ। ମୋର୍ ଶାଶୁ ମା ବହୁତ୍ ଭଲ୍ ହେ। ମତେ ଆଜି ତେଲ୍ ତୁଲା ବି ମଖେଇ ଦେଲେ, ରଗଡ଼ି ରୁଗୁଡ଼ା ଦେଲେ, ତାର୍ ପରେ କିନି କୁରି ରାପି ବି ଦେଲେ, ଆର୍ କିନି ପୁରା ଯା ଟିକେ ଧୁଇ ଧୁଆ ହେଇକରି ଆଇବୁ, ମୁଇଁ ଗରମ୍ ଭାତ୍ ରାନ୍ଧି ଦଉଛେଁ, ଖାଇବୁ। 3 ଦିନ୍ ହେଲା କିଛି ନି ଖାଇବାର୍ ବୋଇଲେ। ଫାଇନାଲି ଇଟା ଗରମ୍ ଭାତ୍ ରାନ୍ଧିଦେଲେ। ତାର୍ ପରେ ଇନ ବାଇଗନ୍ ପାତଲଘଣ୍ଟା ଟିକେ ମସଲା ବି ଦେଇକରି ରାନ୍ଧି ଦେଇଛନ୍, ଭଲ୍ ଲାଗ୍‌ବା ବୋଲିକରି ଜରୁଆ ଲୋକକେ। ତାର୍ ପରେ ଇନ ପାତଲଘଣ୍ଟା ଗୁଟେ ପୁଡ଼େଇ ଦେଇଥିଲେ, ସେଟା ବି ଚିଟକି ଦେଇଛନ୍। ତାର୍ ପରେ ଇ ଭାତ୍ ଖା ବୋଇଲେ ମତେ ଦେଲେ। ଫାଇନାଲି 3 ଦିନ୍ ପରେ ମୁଇଁ ଭାତ୍ ଖାଉଛେଁ।